ມື້ນີ້ທ້ອງຜູ້ເຖົ້າພາທ່ຽວເດີນທາງມາອຳເພີນາມົນຄັບພີ່ນ້ອງ ມາຮ່ວມທຳບຸນອຸທິດສ່ວນກຸສົນໃຫ້ກັບຜູ້ທີ່ຕາຍໄປແລ້ວ ຢູ່ວັດປ່າໂພກຸສົນ ບ້ານໂນນຍິ່ງສັນ ຈັງຫວັດກາລະສິນຄັບພີ່ນ້ອງ. ເພິ່ນເລີ່ມພິທີແລ້ວ ຊິເລີ່ມຈາກການທຳບຸນຕັກບາດກ່ອນ.ໃຫ້ສັນຍານລະຄັງເລີ່ມພິທີການ. ຖວາຍສັງຄະທຳ ຖວາຍກຸຕິຮຽບຮ້ອຍເບິດທຸກຢ່າງແລ້ວ. ບາດນີ້ກໍກິນໄອຕິມ ກິນໄອຕິມແລ້ວຊິໄປກິນເຂົ້າ. ນີ້ຜູ້ເຈົ້າພາບເດ້ ຍົກມືບາຍບາຍ.